መርሐባ ብኩም ሐይሳም መተቅብላትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ከክመ ልሙድ ርእስ አክባር ሰልፍ ኩሉ እግል ልትቀደም። ዮም እብላ ገብአ ናይ ላቦራቶሪ ፍሑስ ሰለስ ምዋጥን ቫይረስ ኮሮና ጸንሐ ዲቦም። እት ምዴርየት ሰነይ በቅዓት ተዕሊም እግል ልትአከድ መትፋቀዲ ቀርበ። እት አቅሊም ምግብ ተእሂል ክምኩም መምርሕ ገበይ ሽቅል ማልየት ተህየበ። ሩስያ ክጡጥ ጀው 36 ደውለት ክጡጣ እግል ኢልትነፈዕ መንዐት። ቻይና ለዋሽ እደይ አምሪከ ሕቁቅ ለከይድ ክምሰልቱ እብ ድግማን ሳቀቱ። ዐስከርያይ ሐሽም ቡርኪና ፋሶ እግል ሰለስ ሰነት ለትከድም መትዐደይት ሕኩመት አቀየመ። ምን አርእስ አክባር፣ ተፋሲል አክባር። ሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ እቅሊም ምግብ እብለ ገብአ ናይ ላቦራቶሪ ፍሑስ ሰለስ ምዋጥን ቫይረስ ኮሮና ክምሰል ጸንሐ ዲቦም እኩድ ሀለ። መሳክቦም ህዬ ግንዳዕ፣ ቪያ ጅዳ ወመዐስከር ደንደን ቱ። እሊ ክእነ እት እንቱ ቫይረስ ኮሮና እንደ ጸንሐ ዲቦም፣ ዲብ እስብዳልያት እቅሊም ምግብ መራዐየት ገብእ እሎም ለጸንሐት ሰለስ ምዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት እብ ቫይረስ ኮሮና ለሐመው ምዋጥኒን እስክ እለ ዮመቴ 9704 ባጽሕ ህላ። 9577 ምን እሎም እንደ ሐየው ለትሳርሐው፣ 103 እብ ሞት ለትፋንተው፣ አርበዕ ህዬ ልሳዕ ዲብ እስብዳልያት መራዐየት ሕክምና ትገብእ እሎም ለህሌት ቶም። ውዛረት ዓፍየት፣ 1 ማርስ ሰነት 2022። እት ምዴርየት ሰነይ በቅዓት ተዕሊም እብ አከዶት አፍረዮት ባቅዓም ደረሰ እብ ክሉ ጀዋንብ እትለ ገብእ ጅህድ ዶር ሙጅተማዕ እግል ልትደቀብ መትፋቀዲ ትቀደመ። ዲብለ ሙደራእ ደዋይሕ፣ ልጃን ዋልዴን፣ ሙደርሲን ወሸቃለ ናይለ ትፈናተየ መአሰሳት ሕኩመት ለሐድረው ዲቡ እጅትማዕ፣ መስኡል መዳርስ ምዴርየት ሰነይ አሰይድ ሱራፋኤል ገብረገርጊሽ እትለ አቅረበዩ ተቅሪር፣ ዐደድ ሐሊፍ ዲብ አወላይ ሰምስተር ዲብ መአንብታይት 88 ምእታይት፣ ዲብ ምግባይት ደረጀት 75 ምእታይት፣ ዲብ ካልኣይት ደረጀት ህዬ 70 ምእታይት ክምሰል ዐለ ሐቆለ ሐበረ፣ ዲብ ምግባይት ደረጀት ሽቅል ብዙሕ ልትጸበሮም ክም ሀለ ሸርሐ። መሻረከት አንሳት እብ ዓመት ዲብ 44 ምእታይት ክምሰል ወሰከ፣ ደረሰ ካልኣይት ደረጀት ዲብ ወጠንያይ እምተሓን ለአምጽኡ ለህለው ፍገሪት ህዬ ለለትናይት ክምሰልቱ ለሸርሐ አሰይድ ሱራፊኤል፣ እሊ ፍገሪት እሊ እግል አደቀቦት ደረሰ ሙደርሲን ክምሰልሁመ ዋልዴን ጅህድ ሕበር እግል ሊደው አትፋቀደ። ክዳማት ተዕሊም እግል ወሰዖት ለገብአ ጅህድ እበ ከሴ፣ ዲብ እዳረት ደዋይሕ ፋንኮ ወዐድ ዑመር ክልኤ መድረሰት እብትዳእየት ክምሰል ፋተሐያ፣ ምናተ መሻረከት ደረሰ ዲብ ዐግሎ ተዕሊም እግል አደቀቦት ዶር እዳሪን ደዋይሕ እግል ልበርክት መግል ልዕቤ፣ አስንዮት ብንየት ተሕትየት ወከነባት ህዬ ሕስር እግል ልትሀየቡ ተሐሰበ። መስኡል ፈርዕ ውዛረት ተዕሊም አቅሊም ጋሽ ባርከ አሰይድ መሐመድ ዐሊ እብራሂም እብ ጀሀቱ፣ አደቀቦት በቅዓት ምህሮ ክምሰልሁመ አከዶት ለሳዌት መሻረከት ሙጅተማዕ ዲብ ተዕሊም ወጀሀዞት መአሰሳት ወረውዳት እብ መባደረት ልሸቀ ዲቡ ክም ሀለ ሐቆለ ሸርሐ፣ ሸዐብ መሻረከቱ እግል ለአተርድ አናደ። ምዲር ምዴርየት ሰነይ አሰይድ ስዩም ገብረየሱስ እብ ጀህቱ፣ መሻረከት ደረሰ እግል ወቀሎት ዲብ እዳረት ደዋይሕ ርሒብ ወትሉሉይ አትፋዝዖት እግል ልግበእ፣ እብ አትፋቀዶት እዳረትመ እግል ልወቀይ ዱሊት ክምሰል ትግበእ ክምሰል በ አከደ። እት አቅሊም ምግብ ሕክምኩም መምርሕ ገበይ ሽቅል ማልየት ዲብ ደገጊት እበ ከስስ ተእሂል፣ ማሌ 28 ፌብርዋሪ እግል እዳሪን ምዴርያት አርበዕተ አስመረ፣ ገጀረት፣ ጎዳይፍ፣ ጸጸራት፣ አክርያ ወፓራዲዞ ተሀየበ። ለዲብ ቃዐት እዳረት አቅሊም ምግብ ለገብአ ተእሂል፣ ምዲር ዓም ፈርዕ እዳረት ወማልየት አቅሊም ምግብ አሰይድ ተኬ ቀለተ፣ ለሀደፍ ደገጊት ዲብ ዐማር ደገጊት ለፈግረ ግሩሽ ዋጅብ ረሲት፣ ፋቱረት ወናይ ኖስ ባንከት ሕሳብ ክምሰል ለህሌ እግል ልውደያ፣ ለልትነፈዕ እቡ ፈዋቲር እብ አምር ናይ እዳረት አቅሊም እግል ልትጣባዕ፣ ክምሰልሁመ እተይ ወለፈግር እበ ከስስ እስክ እዳረት አቅሊም ተቅሪር እግል ልቅረብ ክምሰልቱ ሸርሐ። ቀደም እላ እት ምዴርየት በሪክ ጋላ ነፍሒ ወሰረጀቃ እለ ሸብህ ተእሂል ክምሰል ተሀየበ ለሐበረ አሰይድ ተኬ፣ እዳርይን ምዴርያት ወእዳራት ደዋይሕ አህምየት ለሽቅል እንደ ፈህመው፣ መታብዐት ወጂበት እግል ሊደው ትፋነ። ዲብለ መናሰበት አንፋር ኦዲት ዋጅብ ገበይ ጽብጠት ሕሳባት ወደዊር ግሩሽ፣ ክምሰልሁመ አሽቃል መራቀበት እበ ከስስ ድራሰት ሀበው። መሻርከት ዲብለ ተእሂል እንደ ተንከበው ሐቀለ ወደው ህድግ፣ እሽቅሎም ለሰድዮም ምህም አፍካር ክምሰል ረክበው ሐቀለ ሸርሐው፣ መስኡልየት እንደ ረፍዐው እግል ልሽቀው ክምሰልቱ አከደው። ክም ክፋል ናይላ፣ እብ ሸዐብ ወሕኩመት እግል ምሔርበት ምስኩናም ሐርብ እብ ዓመት፣ እግላ ለልትረዐው ምስኩናም ህዬ እብ ፍንቱይ ወድወ ለህለው ሰዳየት ወመርዐየት እብ ክሉ ጀዋንብ ሸዐብ መዲነት ባረንቱ ማሉ ወነሐሩ እንደ ነዘመ ለበነዩ አብያት ሰከን፣ እት ዮም 26 ፌብርዋሪ እግላ ለልትረዐው ምስኩናም ሐርብ ተሀየበ። ዲብላ ወዚር ዐመል ወረዓየት እጅትማዕየት ወሓክም አቅሊም ጋሽ ባርካ ለሐድረው ዲበ መናሰበት ናይ ዶሉ መስኡል መዲነት ባረንቱ አሰይድ የማነ መሓሪ እለ አስመዐ ከሊመት፣ ሸዐብ ምሔርበት ምስኩናም ሐርብ እግል ስድየት ወረፍዓት እግል ሕኩመት ሌጣ ለልተረክ ወቀይ ክምሰል ኢኮን እንደ ፈህመ፣ እግላ ነስአ መባደረት ሐቆለ ሐመዳ ለልሰደው ክሎም ሐምዴ፣ በህለት ለሳደው ክሎም ሐምዴ ቀደመ ዲቦም። ወዚረት ዐመል ወረዓየት እጅትማዕየት አሰይደ ልኡል ገብረአብ እብ ጀህታ፣ ለአዘት መዲነት ባረንቱ ቀደም እለ ህዬ ዲብ ሰነይ ለተአሰሰት መባደረት ዶር ሽቅል ሙጅተማዕ ለትወድሕ መሰል ሰኒ ክምሰልተ ሐቆለ ሐበረት፣ እብ ገበይ ንዝመት እግል ለአተላለ ትፋኔት። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ ለአብያት ሰከን እንደ ተመ፣ እግለ ትከስሶም መርዐየት ለትገብእ እሎም ምስኩናም ተርጀመት ዐባይ ወልእከት ክምሰል በ ሐቆለ ሐበረ፣ ለፍክረት ለአትባገሰው ወዲብ ፍዕል እግል ልውዓል ለሻረከው ሐመደ። እት መዲነት ባረንቱ ለትሸቀ ሐለት ምስኩናም ወዲብ ወግም ለለአተ አርበዕ አብያት፣ ቅርፈት መስከብ፣ ክሺነት፣ ሸቃቅ ወዘሪበት ለከምክም እት ገብእ፣ እብ ዓመት 3.3 ሚልዮን ናቅፋ ክም ፈግረ ዲቡ ለሽቅል ለታብዕ መሀንድስ ሐበረ። እት ምዴርየት ሞልቂ ስካን 19 እዳሪን ደዋይሕ መማቅርሐት ሽቅል ወልጃን ደገጊት ሐረው። ለምን 14 እስክ 23 ፌብርዋሪ ለገብአ ሕርያን እብ ዓመት 38 እዳሪን ወመማቅርሐት ሽቅል ክምሰልሁመ 71 ልጃን ደገጊት ክምሰል ተሐረው ምዲርለ ምዴርየት አሰይድ ዘርአይ በርሄ ሐበረ። ለተሐረው እት ለህበው ረአይ፣ ሸዐብ ባቅዕ ክዳማት እዳረት እግል ልርከብ ወዲብ በራምጅ ዐማር ለለትናየት ወቀይ እግል ልትሰርገል ክምሰል ልጅህዶ አከደው። መስኡለት መሕበር ወጠን አዋልድ አንሳት ኤሪትርያ እቅሊም ግብለት በሐር ቀያሕ አሰይደ ሰዕድየ ኢብራሂም፣ መሻረከት አንሳት ዲብ ዐግሎ ተዕሊም ወአተረዶት ሽቅል ለአመመ ህድግ፣ ምስል ወካይል አንሳት መስኡሊን ድጌ ወመስኡሊን መአሰሳት ሕኩመት ወሚዴርያት አራዕተ ወዴት። ለዲብ ሽብህ መዲነት ጢዖ ለገብአ እጅትማዕ አሰይደ ሰዕድየ፣ መሻረከት አንሳት ዲብ ዐግሎ ተዕሊም ወሽቅል እበ ከስስ እት ለአቅረበቱ ተቅሪር፣ ምስለ ቀደም ሕርየት ለዐለ ሓለት እብ አትመጣወሮት ዐቦት ስጁል ምንመ ህለ፣ ዲብ አንሳት እብ ፍንቱይ ለገብእ ፊራሮ ወዶር አንሳት ዲብ ተጠውር ወጠን ዲብ ወግን እብ አተዮት ላኪን ልሰዕ ጅህድ ክምሰል ልትጠለብ ወደሐት። ዲብ ረውደት ወመአንብተይት ለህሌት ለትትሐመድ መሻረከት አንሳት፣ ዲብ ምግባይት ወከልአይት ደረጀት ዲብ ተአትካርም ክምሰል ትትርኤ ለሐበረት አሰይደ ሰዕድየ፣ ሰበብ ናይ እሊ እብ ዋጅብ እንደ ተአመረ ሐል እግል ልትረከብ፣ መሕበር ወጠን አዋልድ አንሳት ኤሪትርያ ምስል መሻረከት ጀህት እንደ ገብአ ከድም ዲቡ ክም ሀለ ሸርሐት። እተ ሐልፈ አዋሬሕ ዲብ ኩለን እዳራት ደዋይሕ እቅሊም ግብለት በሐር ቀያሕ ለገብአ ሕርያን እዳሪን፣ መማቅርሐት ሽቅል ወመስኡሊን ድጌ ለትርኤት ለትትሐመድ መሻረከት ወጅግረ አንሳት ዲብለ መጽእ ወክድ ሰእየት ለተህይብ ክምሰልተ እንደ ሸርሐት ህዬ፣ እትሊ ወክድ እሊ ዲብ ብንየት መቅደረት ወበቃዐት አንሳት እብ ኩሉ ጀዋንብ ለረከዘ በራምጅ እብ ሽቅል ሕበር ወመታብዐት ውቅል ዲብ ፍዕል እግል ልትርኤ ትፋቀደት። መሻርከት እብ ጀህቶም፣ መሻረከት አንሳት ዲብ ኩሉ መጃላት እብ ገበይ ርትብት ለልትጌመም ዲቡ እጅትማዓት እብ ደረጀት አቅሊም እንደ ገብአ፣ ናይ ዲማ ሐል እግል ልግበእ ለሰደ ወዕለ እብ ደረጀት አቅሊም እግል ልግበእ ትፋነው። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ሩስያ። ሩስያ ከም ረድ ፍዕል ናይለ ምን ድወል ምውዳቅ ጸሓይ ጀረ ዲበ ለህለ መኔዕ ክጡጥ ጀው 36 ደውለት ክጡጣ እግል ኢልትነፈዐ መንዐት። እብሊ ሩስያ ለነስአቱ ምስዳር ክጡጥ ጀው ብሪጣንያ፣ ጀርመን፣ እስባንያ፣ ኢጣልያ፣ ፖርቱጋል ወካናዳ ለልትረከበ ዲበን ድወል መሻክል እግል ሰብብ ዲበን ክምሰልቱ ሽሩሕ ሀለ። ሩስያ አዜመ ዲብ ረአሳ እግል ልግበእ ለቀድር መኔዕ ረድ ፍዕል እግል ቲደ ክምሰልቱመ ሕዝርት ህሌት። አምሪከ ዲብ ጀዚረት ታይዋን ትወድዩ ለህሌት ላዋሽ እደይ፣ ሕቁቀ ለከይድ ክምሰልቱ ሐቆለ ሸርሐት ቻይና፣ እብ ድግማን ሳቀቱ። ቻይና እላ ምስዳር ለነስአት ርኢስ ጆ ባይደን፣ ዮም 1 ማርስ ሐሽም ልኡክ አስክ ለጀዚረት ሐቆለ ነድአቱ። ወዚር ካርጅየት ቻይና፣ ደውለቱ እግል እላ ቀድየት ክምሰል ኢልትሀመል ምነ ዋደሐ። ቻይና፣ እት ምልክየታ ላተ ጀዚረት ታይዋን ለገብእ ላዋሽ እደይ ረድ ፍዕል ክምሰል ተህይብ ዲቡ ዲብ ሻርሕ ጸንሐት። ምናተ አምሪካ፣ ሊከ ወሐዝር ቻይና ሕስር እንዴ ኢተህይቡ፣ ምስለ ጀዚረት ዐስከርያይ እትፋቃት ዲብ ትወዴ ክምሰል ጸንሐት ተቃሪር ለአፍህም። እብ እንቅላብ ሰልጠት ጻብጥ ለህለ ዐስከርያይ ሐሽም ቡርኪና ፋሶ እግል መደት ሰለስ ሰነት ለትከድም መትዐደይት ሕኩመት አቅየመ። እለ እግል መደት 36 ወርሕ ለትጸንሕ መትዐደይት ሕኩመት፣ እት ዮም 28 ፌብርዋሪ ወ1 ማርስ እለ ገብአ መነዘማት ሲያሰት ወመሓብር ዲብለ ሻረከ ዲቡ እጅትማዕ ክምሰል ቅየመት ህዬ እሙር ህለ። እለ ቃይመት ለህሌት መትዐደይት ሕኩመት ዲብ አድመኖት አምን እብ ዓመት ጅህድ ድድ እርሃብ ህዬ ፍንቱይ እብ ለትወቀለ ክምሰል ከድም ሕብርት ህሌት። እት ዮም 24 ጃንዋሪ እብ እንቅላብ ሰልጠት ለጸብጠ ዐስከርያይ ሐሽም ቡርኪና ፋሶ ርኢስ እንደ ገብአ ከድም ለጸንሐ ሮክ ካቦሬ ዲብ አድመኖት አምን ዶሩ ክምሰል ኢአውፈ ሸርሕ። ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀደም ነአምም፣ አርእስ አክባር እብ ድግማን እግል ልትቀደም ቱ። ዮም እብለ ገብአ ናይ ላቦራቶሪ ፍሑስ ሰለስ መዋጥን ቫይረስ ኮሮና ጸንሐ ዲቦም። እት ምዴርየት ሰነይ በቃዐት ተዕሊም እግል ልትአከድ መትፋቀዲ ቀርበ። እት አቅሊም ምግብ ተእሂል ክምኩም መምርሕ ገበይ ሽቅል ማልየት ተህየበ። ሩስያ ክጡጥ ጀው 36 ደውለት ክጡጣ እግል ኢልትናፈዕ መንዐተን። ቻይና ለዋሽ እደይ አምሪካ ሕቁቅ ለከይድ ክምሰልቱ እብ ድግማን ሳቀቱ። ዐስከርያይ ሐሽም ቡርኪና ፋሶ እግል ሰለስ ሰነት ለትከድም መትዐደይት ሕኩመት አቅየመ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀለ፣ አዘ ታብዕት ታርብ ለሀለ በራምጅና እግል ነትዐዴ።